ଜୁହାର ଗୋ ମା ରକତ ଠୁନି, ଢାକିଥିବୁ ତୋର ପନତ କାନି। ମେଲଛା ଦେମି, ଗର୍ରା ଦେମି, ତୋର ପାହେଁ ତଲେ ଖାଚକି ହେମି, ସେଟେଲାଇଟର ଦୁନିଆ, ଆର୍ ଅନଲାଇନ ନେ କିନ୍ଦ୍ରି କିନ୍ଦ୍ରି ମାରୁଥିମି ତୋତେ ମୁଡ଼ିଆ। ଉସତ ଅନନ୍ତି କର୍ମି ପୂଜା, ରାତ୍ ଦିନ କପେ ଡିଜେ ବଜା। ଯେତେ ହେଲେ ହେଉ ଖର୍ଚ୍ଚା ପାତି, ଲିଚୁ ଜଲାମି ଚାରି କୁତି, ସୁଟିଂ କ୍ୟାମେରା ଗାଡ଼ମି, ତୋର MS video clip YouTube ନେ ଛାଡ଼ମି। ଯଥା ଧରମ କେ ତଥା ଭକ୍ତି, ଯଥା ଚାନ୍ଦା ପଏସା ତଥା ଶକ୍ତି। ଫିଲ୍ଟର ପାନି କଲସ ବସାମି, କାଗଜ ଗିନାତି ଭୋଗ ଲଗାମି, ଲିଙ୍କ କରମି ସେଟିଂ, ତୋର ପ୍ରସାଦ କେ ଭକତ କରବେ ଅନଲାଇନ ନେ ସପିଂ। ଧୋକା ବଇଛେ ମା ତୋର ପନ୍ତର, ଛୋକ ସ୍ୱାମୀ ତୋର ମନ୍ତର, ରୁଗି ଯୁଗି କେ ସାଟି ନେ, ଗେଲ ଶ୍ରଦ୍ଧାରୁ ଭକ୍ତି ଦେ, ଛତରାଡ଼ି ହସ୍, ନେଇ ପୋଷା ମା ପାୱର ଦେଖା ଘମଣ୍ଡିର ଭାଇରସ୍। ଫୁଲ ଚନ୍ଦନ ନେ ହେଇ ଫେସନ, ଦେ ଗୋ ମା ତୋର ଦର୍ଶନ। ବାଏ ବିଛୋ ଲାଗୁଛେ ଜୀବନ, ତୋର ପାହା ତଲେ କୁଟି ଶରଣ, ଆଶିଷ ଦେ ଗୋ ଢାଲି, ଆର୍ ରକତ ନେଇ ଖା ରକତ ଦେ ମା, ବ୍ଲଡ ବ୍ୟାଙ୍କ ନେଇ ହୋ ଖାଲି, ବ୍ଲଡ ବ୍ୟାଙ୍କ ନେଇ ହୋ ଖାଲି, ବ୍ଲଡ ବ୍ୟାଙ୍କ ନେଇ ହୋ ଖାଲି।